ܫܠܡܐ ܠܘܟܘܢ. ܐܢܐ ܡܠܦܢܐ ܝܘܢ، ܡܕܪܫܢܐ ܕܡܠܘܐܐ ܕܟܝܡܝܐ ܣܕܪܐ 11 ܝܘܠܦܢܝܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܫܚܠܦܬܐ ܕܟܡܝܘܬܐ ܕܚܕ ܗܘܠܐ ܠܟܡܝܘܬܐ ܕܚܕ ܐܚܪܢܐ ܓܢܝܣܬܐ، ܝܥܢܝ ܚܕ ܗܘܠܐ ܝܕܝܥܐ ܠܟܡܝܘܬܐ ܕܚܕ ܗܘܠܐ ܐܚܪܢܐ ܝܗܘܐ ܓܢܝܙܐ. ܐܝܟ ܫܚܠܦܬܐ ܕܡܘܠ ܕܚܕ ܗܘܠܐ ܝܗܝܒܐ ܩܐ ܡܘܠ ܕܚܕ ܗܘܠܐ ܓܢܝܙܐ، ܐܘ ܫܚܠܦܬܐ ܕܡܘܠ ܕܚܕ ܗܘܠܐ ܝܗܝܒܐ ܩܐ ܟܘܬܠܐ ܕܚܕ ܗܘܠܐ ܐܚܪܢܐ ܓܢܝܙܐ، ܐܘ ܫܚܠܦܬܐ ܕܟܘܬܠܐ ܕܚܕ ܗܘܠܐ ܓܢܝܙܐ ܩܐ ܡܘܠܬ، ܐܘ ܫܚܠܦܬܐ ܕܟܘܬܠܐ ܕܚܕ ܗܘܠܐ ܝܗܝܒܐ ܩܐ ܟܘܬܠܐ ܕܚܕ ܗܘܠܐ ܓܢܝܙܐ. ܘܐܝܬ ܗܘܐ ܠܢ ܩܢܘܢ̈ܐ ܕܐܟܝ ܡܨܚ ܫܚܠܦܚ ܠܗ، ܘܗܪ ܗܕܟ ܫܪܐ ܗܘܐ ܠܢ ܚܕܟܡܐ ܡܢ ܫܘܐܠ̈ܐ ܛܘܦܣܢܝ̈ܐ ܘܕܘܪ̈ܫܐ ܫܘܪܪܝܐ، ܘܐܝܬ ܠܢ ܪܒܐ ܡܢ ܫܘܐܠ̈ܐ ܓܘ ܬܢܝܬܐ ܕܣܗܡܐ ܘܗܪ ܗܕܟ ܬܢܝܬܐ ܕܦܣܘܩܐ. ܕܪܫܐ ܕܐܕܝܘܡ ܝܠܗ ܒܘܬ ܬܪܝ ܡܠܘܐ̈ܐ. ܐܢܐ ܬܪܝ ܡܠܘܐ̈ܐ ܝܠܗ ܪܒܐ ܣܢܝܝ، ܝܥܢܝ ܒܥܝܐ ܠܢ ܬܚܡܢܬܐ ܒܝܗܝ ܒܣ. ܐܚܢܢ ܝܕܥܚ ܬܪܝ ܡܠܘܐ̈ܐ ܕܝܢ ܚܕ ܡܢܝܗܝ ܝܠܗ ܡܘ ܝܠܗ، ܡܨܚ ܐܡܪܚ ܠܗ ܡܬܦܥܠܢܐ ܡܬܚܒܢܐ ܠܦܘܥܠܐ. ܐܚܢܢ ܪܒܐ ܦܘܥܠܐ ܐܝܬ ܠܢ. ܐܝܡܢ ܕܓܕܫܝ ܚܕ ܡܢ ܡܬܦܥܠܢ̈ܐ ܕܝܢ ܝܠܗ ܡܬܚܒܢܐ ܠܐܗܐ ܦܘܥܠܐ، ܘܬܪܝ ܝܠܗ ܦܚܡܘܬܐ ܡܝܬܐ ܠܢܦܝܩܐ. ܦܚܡܘܬܐ ܡܝܬܐ ܠܢܦܝܩܐ ܝܥܢܝ ܒܥܝܐ ܠܢ نسبة ܦܚܡܘܬܐ ܕܗܘ ܡܢܕܝ، ܗܘ ܐܢܐ ܫܘܐܠ ܕܝܬ ܐܡ ܫܪܚ ܠܗܝ ܡܢ ܕܢܦܝܩܐ ܦܥܘܠܐ أصلي ܕܝܢ. ܢܦܝܩܐ ܬܐܘܪܝܐ ܕܝܘܚ ܐܚܢܢ ܚܫܒܐ ܠܗ ܡܢ ܢܦܝܩܐ ܦܥܘܠܐ ܩܕ ܦܠܛܚ نسبة ܦܚܡܘܬܐ ܕܢܦܝܩܐ ܕܝܢ، ܚܙܚ نسبة ܚܠܛܐ ܕܝܢ ܓܘ ܕܐܗܐ ܫܘܐܠܐ ܟܡܐ ܝܠܗ. ܕܐܬܚ ܗܕܝܐ ܡܫܪܚ ܒܘܬ ܡܘ، ܒܘܬ ܡܬܦܥܠܢ̈ܐ ܡܬܚܒܢ̈ܐ ܠܦܘܥܠܐ. طلاب، ܐܚܢܢ ܓܘ ܒܝܬ ܢܘܣܝܐ، ܓܘ مختبرات ܣܢܝܩܐ ܝܘܚ ܠܪܒܐ ܦܘܥܠ̈ܐ ܩܐ ܬܪܨܐ ܕܦܠܢ ܡܢܕܝ. ܟܐ ܛܘܦܣܐ ܐܢܐ ܣܢܝܩܐ ܝܘܢ ܩܐ ܬܪܨܐ ܕCO2. ܐܝܡܢ ܕܝܘܢ ܡܦܠܘܚܐ ܩܐ ܬܪܨܐ ܕCO2، ܐܝܬ ܠܝ ܟܐ ܛܘܦܣܐ 1 ܡܘܠ ܡܢ ܟܪܒܘܢ ܘܐܝܬ ܠܝ 15 ܡܘܠ ܡܢ ܐܘܟܣܝܓܝܢ. ܡܬܚܐ ܕܐܗܐ ܥܡܠܝܬܐ ܕܝܠܗ ܗܘܝܐ ܦܘܥܠܐ ܚܕ ܡܢ ܡܬܦܥܠܢ̈ܐ ܝܢ ܟܪܒܘܢ ܝܢ ܐܘܟܣܝܓܝܢ، ܚܕ نسبة ܡܢ ܕܐܢܐ ܡܘܠܬ ܕܝܢ ܝܗܒܠܗ ܐܠܗ ܕܝܗ ممكن ܦܐܫ ܠܐ ܥܒܕ ܦܘܥܠܐ. ܘܡܐ ܝܠܗ ܣܒܒ؟ ܣܒܒ ܟܐ ܛܘܦܣܐ ܝܠܗ ܐܚܪܢܐ ܡܬܦܥܠܢܐ. ܣܒܒ ܐܢܐ ܟܐ ܛܘܦܣܐ ܐܝܬ ܠܝ ܦܘܥܠܐ ܒܝܢ ܟܪܒܘܢ ܘܐܘܟܣܝܓܝܢ ܩܐ ܬܪܨܐ ܕثاني أكسيد كربون. ܐܢܐ ܚܠܐ ܡܬܚܐ ܕܐܗܐ ܥܡܠܝܬܐ ܒܥܝܐ ܠܝ ܟܠ 1 ܡܘܠ ܡܢ ܟܪܒܘܢ، 10 ܡܘܠ ܡܢ ܐܘܟܣܝܓܝܢ ܩܐ ܬܪܨܐ ܕثاني أكسيد كربون. تمام؟ ܝܥܢܝ ܐܝܬ ܠܝ 1 ܡܘܠ ܡܢ ܐܘܟܣܝܓܝܢ ܐܘ 10 ܡܘܠ ܐܘܟܣܝܓܝܢ ܝܠܗ مقابل 1 ܡܘܠ ܡܢ ܟܪܒܘܢ ܩܕ ܒܪܝ ܦܘܥܠܐ ܩܐ ܬܪܨܐ ܕCO2. ܗܕܝܐ ܐܢܐ ܟܪܒܘܢ ܗܘܐ ܠܗ ܦܥܠܢܐ ܡܬܚܒܢܐ ܠܦܘܥܠܐ. ܩܡܘ؟ ܣܒܒ ܐܚܢܢ ܝܘܚ ܝܗܒܐ 15 ܡܘܠ ܡܢ ܐܘܟܣܝܓܝܢ، 5 ܡܘܠ ܡܢ ܐܘܟܣܝܓܝܢ ܦܝܫܠܗ ܫܦܝܥܐ، ܦܝܫܠܗ ܢܛܪܢܐ، ܢܛܝܪܐ ܠܬܡܐ. تمام؟ ܠܐ ܐܡ ܦܠܝܚ ܠܗ ܟܐ ܦܘܥܠܐ ܕܝܗ. ܗܕܝܐ ܐܘܟܣܝܓܝܢ ܦܐܫ ܩܪܝܐ ܡܬܦܥܠܢܐ ܫܦܝܥܐ، ܘܟܪܒܘܢ ܦܐܫ ܩܪܝܐ ܡܘ؟ ܦܥܠܢܐ ܡܬܚܒܢܐ ܠܦܘܥܠܐ ܩܐ ܬܪܨܐ ܕܦܠܝܛܐ. ܐܝܬ ܠܢ ܡܝܕܥܝܬ̈ܐ ܕܐܢܐ ܬܪܝ ܕܐܟܝ ܕܐܡܪܝ ܛܠܝܟܘܢ، ܡܝܕܥܬܐ ܝܠܗ ܡܒܝܘܢܬܐ. ܡܠܢ ܡܬܦܥܠܢܐ ܡܬܚܒܢܐ ܝܠܗ ܗܘ ܡܬܦܥܠܢܐ ܕܦܐܫ ܡܬܚܒܐ ܦܘܥܠܐ، ܝܥܢܝ نسبة ܕܝܗ ܟܠܗ ܦܐܫ ܡܘܦܠܚܐ ܓܘ ܦܘܥܠܐ ܕܝܗ. ܐܠܐ ܦܥܠܢܐ ܫܦܝܥܐ، ܠܐ، ܚܕ نسبة ܡܢ ܕܝܗ، ܚܕ ܦܚܡܘܬܐ ܡܢ ܕܝܗ ܦܥܠܐ، ܐܘ ܐܚܪܬܐ ܙܘܕܢܬܐ ܦܝܫܐ ܠܬܡܐ، ܦܝܫܐ ܫܦܝܥܐ، ܦܝܫܐ ܢܛܪܬܐ ܠܬܡܐ. ܡܨܢ ܡܢܢ ܚܕ ܛܘܦܣܐ ܐܚܪܢܐ، ܟܐ ܛܘܦܣܐ ܐܚܢܢ ܝܘܚ ܡܣܦܘܪܐ، ܐܝܬ ܠܢ 400 ܐܢܫ̈ܐ ܒܥܝ ܡܣܦܪܝ، ܐܙܠܝ ܠܚܕ ܫܘܦܐ ܐܚܪܢܐ. ܡܬܚܐ ܕܐܗܐ ܥܡܠܝܬܐ ܐܬܐ ܠܗ ܚܕ طيارة، طيارة ܐܝܬ ܠܗ ܟܡܐ؟ ܐܝܬ ܠܗ 350 كرسي، مقاعد. ܘܐܚܢܢ ܐܝܬ ܠܢ ܟܡܐ؟ 400 ܐܢܫ̈ܐ. ܐܢܐ 400 ܐܢܫ̈ܐ ܚܘ ܟܠܗ ܠܝܬ ܫܘܦܐ ܝܬܒܝ ܓܘ طيارة. ܝܥܢܝ ܐܝܢܝ ܝܠܗ ܡܬܚܒܢܬܐ ܠܐܗܐ سفر ܕܥܒܕܚ ܠܗ، ܝܠܗ مقاعد طيارة، ܣܒܒ ܝܠܗ 350 مقاعد، ܘܐܚܢܢ ܐܝܬ ܠܢ 400 ܐܢܫ̈ܐ. ܗܕܝܐ ܟܡܐ ܐܢܫ̈ܐ ܒܣܩܝ ܠܝ؟ ܒܣܩܝ ܠܝ 350. ܐܢܐ 50 ܐܚܪ̈ܢܐ ܡܘ ܦܝܫܝ؟ ܦܝܫܝ ܢܛܝܪ̈ܐ. ܗܕܝܐ ܐܢܫ̈ܐ ܡܨܚ ܩܪܚ ܠܗ ܝܠܗ ܡܬܦܥܠܢ̈ܐ ܫܦܝܥ̈ܐ، ܘمقاعد الطيارة ܩܪܚ ܠܗ ܡܬܦܥܠܢܐ ܡܬܚܒܢܐ ܠܦܘܥܠܐ ܐܘ ܡܬܚܒܢܐ ܠسفر ܕܝܢ. ܕܐܬܚ ܫܩܠܚ ܚܕܟܡܐ ܫܘܐܠ̈ܐ ܘܕܘܪ̈ܫܐ ܫܘܪܪܝܐ ܠܐܗܐ ܡܠܘܐܐ ܕܝܢ ܕܝܠܗ ܡܬܦܥܠܢܐ ܡܬܚܒܢܐ، ܚܙܚ ܡܐܝܟܐ ܦܝܕܚ ܝܠܗ ܡܬܦܥܠܢܐ ܡܬܚܒܢܐ ܐܘ ܡܬܦܥܠܢܐ ܫܦܝܥܐ. ܐܝܬ ܠܢ ܫܘܐܠܐ ܛܘܦܣܢܝܐ طلاب، ܦܬܐ ܕܟܡܐ؟ 90، ܝܠܗ ܫܘܐܠܐ ܛܘܦܣܢܝܐ 3:6 ܘܠܡܠܢ، ܬܪܝܢܐ ܕܐܘܟܣܝܕ ܕܣܝܠܝܟܘܢ، ܝܠܗ ܕܝܠܗ ܟܘܪܬܙ، ܘܠܡܠܢ ܝܠܗ ܗܘܠܐ ܠܐ ܚܦܝܛܐ، ܝܠܗ ܗܘܠܐ ܠܐ ܚܦܝܛܐ. ܣܘܚܐܝܬ. ܐܠܐ ܦܥܠ ܒܣܘܪܗܒܐ ܥܡ فلوريد هيدروجين ܠܦܬ ܬܩܠܬܐ ܕܒܐܬܝܐ. ܐܝܢܝ ܝܠܗ ܗܘܠܗ ܠܐ ܚܦܝܛܐ؟ ܐܘ ܟܘܪܬܣ ܕܝܠܗ أكسيد السيليكون. أكسيد السيليكون، ܒܬ ܐܬܢ ܐܘܠ ܦܣܘܥܬܐ ܬܪܨܢܝ ܬܩܠܬܐ ܕܝܗ. أكسيد السيليكون ܐܝ ܝܠܗ ܚܫܠܬܐ ܕܝܗ. ܒܥܒܕܐ ܦܘܥܠܐ ܥܡ فلوريد الهيدروجين، ܩܐ ܬܪܨܬ ܡܘ؟ فلوريد السيليكون ܥܡ ܕܟܬܐ ܕܡܝܐ. تمام. ܐܘ ܬܩܠܬܐ ܡܝܠܐ ܠܝ، ܒܬ ܐܬܢ ܐܘܠ ܦܣܘܥܬܐ ܩܕ ܬܩܠܢܐ ܬܩܠܬܐ، ܩܡ ܬܩܠܢܐ ܗܘܠܝܐ ܠܝ ܚܕ نسبة، ܗܘܠ ܡܠܝ ܐܝܡܢ 2 مول ܡܢ HF، ܘܥܒܕܝ ܦܘܥܠܐ ܡܢ 4.5 مول ܡܢ SiO2، ܗܘܠ ܡܠܢ ܡܐ ܝܠܗ ܡܬܦܥܠܢܐ ܡܬܚܒܢܐ. ܡܠܝ ܠܝ ܓܘ ܫܘܐܠܐ طلاب، ܗܘܠܝ ܠܝ 2 مول ܡܢ HF، ܘܗܪ ܗܕܟ ܗܘܠܝ ܠܝ 4 مولات ܘܦܠܓܐ ܡܢ ܡܘ؟ ܡܢ SiO2. ܗܘܠ ܡܠܢ ܐܝܡܢ ܡܢ ܬܪܬܝ ܝܠܗ ܡܬܚܒܢܐ ܠܦܘܥܠܐ، HF ܝܢ SiO2؟ ܐܘܠ ܦܣܘܥܬܐ ܒܬ ܬܩܠܢܐ ܬܩܠܬܐ ܕܝܗ. ܐܢܐ ܐܝܬ ܠܝ سيليكون ܚܕ ܒܚܕ، فلور 4، ܐܟܐ ܚܝܠܐ ܒܥܒܕܢ 4. هيدروجين ܦܝܫܠܗ 4، 2 ܒܘܬ ܟܡܐ ܦܝܫܐ 4؟ 2. أكسجين 2 ܐܟܐ ܘ2 ܠܐܟܐ ܝܠܗ ܬܩܠܬܐ. ܝܥܢܝ ܬܩܠܬܐ ܕܝܗ ܡܘ ܝܠܗ؟ ܬܩܠܬܐ ܕܝܗ ܝܠܗ ܬܩܠܬܐ. طلاب، ܐܢܐ ܡܦܠܚܐ ܚܕ ܐܘܪܚܐ ܠܐܟܐ، ܡܨܚ ܫܪܚ ܠܗ ܒܬܪܝ ܐܘܪ̈ܚܬܐ. ܐܢܐ ܝܥܢܝ ܚܕ ܐܘܪܚܐ ܪܒܐ ܣܢܝܐ ܝܠܗ، ܗܘܠ ܡܠܢ ܩܕ ܝܕܥܢ ܐܝܡܝ ܡܬܦܥܠܢܐ ܝܠܗ ܡܬܚܒܢܐ ܠܦܘܥܠܐ، ܡܐ ܒܥܒܕܢ طلاب؟ ܒܥܒܕܢ مولات ܕܝܠܗ ܓܘ ܫܘܐܠ، ܦܠܚܢ ܠܡܥܡܠܐ ܓܘ ܬܩܠܬܐ ܬܩܝܠܬܐ ܕܝܗ، ܝܥܢܝ ܓܘ ܡܐ؟ ܡܥܡܠܐ ܕܝܗ ܓܘ ܬܩܠܬܐ ܬܩܝܠܬܐ. ܩܐ ܛܘܦܣܐ ܐܢܐ ܡܘ ܒܥܒܕܢ؟ ܒܥܒܕܢ ܒܚܕ ܐܘܪܚܐ ܣܢܝܐ، ܩܕܡܝܐ ܒܥܝܢ ܦܠܛܢܝ HF. ܠܐ ܝܠܗ؟ ܘܕܐܢܝ ܕܗܘܐ ܒܘܫ ܒܨܘܪܬܐ ܕHF ܝܢ SiO2، ܗܘ ܒܗܘܐ ܡܬܚܒܢܐ ܠܐܗܐ ܦܘܥܠܐ. ܩܕ ܐܬܢ ܐܘܢܐ، ܩܕܡܝܐ ܒܥܒܕܢ HF. ܟܡܐ مولات ܡܢܗ ܕܝܗ ܝܠܗ ܓܘ ܫܘܐܠܐ؟ ܗܘܠܝ ܠܢ 2 مولات. ܡܐ ܝܠܗ ܡܥܡܠܐ ܕܝܗ ܓܘ ܬܩܠܬܐ ܬܩܝܠܬܐ؟ ܝܠܗ 4. 2 ܦܠܚ 4 ܦܝܫܐ ܟܡܐ؟ ܦܠܓܐ. ܠܐ ܝܠܗ؟ ܦܠܓܐ ܕمول ܡܢ HF، ܐܘܐ ܚܕ. ܒܬ ܐܬܚ ܚܙܚ ܐܘ ܕSiO2. ܟܡܐ مول ܡܢܗ ܕܝܗ ܐܝܬܠܢܝ؟ ܐܝܬܠܢܝ 4.5. ܟܡܐ مول ܡܢܗ ܕܝܗ ܐܝܬܠܢܝ ܓܘ ܬܩܠܬܐ ܬܩܝܠܬܐ؟ ܝܠܗ ܚܕ. ܫܘܐ ܟܡܐ؟ ܫܘܐ 4.5 مولات. ܚܙܝ طلاب، ܐܚܢܝ مولات ܫܒܩܚ ܠܗ. ܐܘܐ ܝܠܗ 4.5، ܐܘܐ ܝܠܗ 0.5. ܝܥܢܝ طلاب ܣܢܝܩܐ ܝܘܚ، ܣܢܝܩܐ ܝܘܚ ܓܘ ܦܘܥܠܐ ܕܝܢ. ܟܡܐ مولات ܡܢ ܕܐܗܐ ܥܡܠܝܬܐ؟ ܐܝܬܠܢܝ 0.5 ܝܠܗ ܕHF، ܘ4.5 ܝܠܗ ܕSi. ܐܝܢܝ ܝܠܗ ܒܘܫ ܒܨܘܪܬܐ؟ ܗܘ ܝܠܗ ܡܬܚܒܢܐ ܠܡܘ؟ ܠܦܘܥܠܐ ܕܝܢ. 0.5 ܒܘܫ ܒܨܘܪܬܐ ܝܢ 4.5؟ أكيد 0.5. ܝܥܢܝ ܡܨܚ ܩܪܚ ܠHF ܝܠܗ ܦܥܠܢܐ ܡܬܚܒܢܐ، ܘSiO2 ܡܨܚ ܩܪܚ ܠܗ ܦܥܠܢܐ ܫܦܝܥܐ. ܚܙܚ ܟܡܐ ܡܢܗ ܕܝܗ ܝܠܗ ܫܦܝܥܬܐ ܐܚܢܢ ܠܐ ܝܕܥܚ. ܡܨܚ ܚܫܒܢܚ ܠܗ. ܐܝ ܚܕ ܐܘܪܚܐ، ܐܝ ܕܝܢ ܡܠܝܟܘܢ ܣܢܝܐ. ܐܘܪܚܐ ܐܚܪܬܐ، ܡܨܚ ܥܒܕܚ ܠܗ طلاب، ܐܘܪܚܐ ܐܚܪܬܐ ܕܝܢ ܝܠܗ ܐܝܟ ܕܝܠܗ ܡܕܟܘܝܐ ܠܢ ܓܘ ܫܘܐܠܐ ܕܝܢ، ܓܘ ܫܘܐܠܐ ܛܘܦܣܢܝܐ، ܒܬ ܐܬܚ ܒܫܩܠܚ مولات ܕܗܘ ܕܝܠܗ ܒܘܫ ܒܨܘܪܐ، ܒܬ ܥܒܕܚ ܠܗ ܒܘܬ مولات ܡܢ ܬܩܠܬܐ ܬܩܝܠܬܐ ܥܠ مولات ܕܝܠܗ ܠܢ ܓܘ ܬܩܠܬܐ ܕܗܘ ܓܢܝܙܐ ܐܘ ܗܝܒܐ ܦܠܛܐ ܠܝ، ܚܙܚ ܟܡܐ مولات ܣܢܝܩܐ ܝܠܗ HF ܡܢ SiO2. تمام؟ ܒܬ ܐܬܚ. ܐܝܬܠܝ ܡܐ؟ ܐܝܬܠܝ مولات ܕHF. مولات ܕHF ܕܘܢܐ ܒܘܬ مولات ܕSiO2 ܥܠ 1 مول ܡܢ HF. ܚܙܚ ܟܡܐ مولات ܒܥܝܐ ܠܝ ܡܢ ܡܘ؟ ܡܢ SiO2. ܟܡܐ مولات ܐܝܬܠܝ؟ ܗܘܠܝ ܠܝ 2 مول ܡܢ HF. ܒܘܬ ܟܡܐ مولات ܡܢ SiO2 ܐܝܬܠܝ ܓܘ ܬܩܠܬܐ ܬܩܝܠܬܐ طلاب؟ ܐܝܬܠܝ 1 مول. 1 مول ܡܢ SiO2. ܟܡܐ مولات ܡܢ ܕܗܘ ܗܝܒܐ ܐܝܬܠܝ؟ ܐܝܬܠܝ طلاب ܟܡܐ مولات؟ 4 مول ܡܢ HF. 2 ܒܘܬ 1 ܦܠܚ 4 ܦܝܫܐ ܟܡܐ؟ 0.5. طلاب، ܟܠ 2 مولات ܡܢ HF ܣܢܝܩܐ ܝܠܗ ܠܟܡܐ مولات ܡܢ SiO2 ܩܕ ܓܕܫ ܦܘܥܠܐ، ܩܕ ܒܪܐ ܦܘܥܠܐ، ܩܕ ܬܪܨ ܠܝ فلوريد ܕسيليكون ܥܡ ܗܘܓܐ ܕܫܚܠܐ ܕܡܝܐ؟ 0.5 مول. ܝܥܢܝ ܟܡܐ مولات؟ ܦܠܓܐ مول ܡܢ SiO2 ܣܢܝܩܐ. ܟܡܐ مولات ܣܢܝܩܐ؟ ܦܠܓܐ مول ܡܢ SiO2. ܝܥܢܝ ܟܡܐ ܡܢܗ ܦܝܫܐ؟ تقريبا ܐܪܒܥܐ ܚܪܬܐ ܦܝܫܐ ܫܦܝܥܬܐ. ܐܪܒܥܐ مولات ܐܚܪ̈ܢܐ ܦܝܫܝ ܢܛܝܪ̈ܐ ܬܡܐ ܐܝܟ ܕܐܢܐ 40 ܐܢܫ̈ܐ ܐܘ 50 ܐܢܫ̈ܐ ܕܗܘܝ ܢܛܪܐ ܩܐ طيارة ܕܐܬܐ ܩܕ ܡܣܦܪܝ. ܗܕܝܐ ܒܪܡ ܠܝ ܐܢܐ، ܟܠ 2 مول ܡܢ HF ܝܘܚ ܣܢܝܩܐ ܠ0.5 مول ܡܢܗ، ܕܐܘܐ ܝܠܗ 4 مول ܘܦܠܓܐ، ܝܥܢܝ ܝܠܗ ܚܕ ܟܡܝܘܬܐ ܪܒܐ ܙܘܕܢܬܐ. تمام؟ ܚܕ ܟܡܝܘܬܐ ܪܒܐ ܙܘܕܢܬܐ ܝܠܗ. ܡܢ ܗܕܟ ܐܝܡܐ ܝܠܗ ܡܬܚܒܢܐ ܠܦܘܐܠܐ HF؟ ܩܡܘ؟ ܣܒܒ ܟܠ 2 ܡܢ مولات ܡܢܗ ܕܝܘܚ ܣܢܝܩܐ ܠ0.5 مول، ܠܐ ܐܪܒܥܐ ܘܦܠܓܐ. ܝܥܢܝ ܐܚܢܢ ܒܣ ܣܢܝܩܐ ܝܘܚ ܠܦܠܓܐ مولات، ܘܐܪܒܥܐ مولات ܐܚܪ̈ܢܐ ܡܘ ܦܝܫܝ ܒܪܝܒܝ؟ ܦܝܫܝ ܫܦܝܥܐ. ܐܝܐ ܚܕ. ܩܕ ܡܐܟܕܢ ܚܙܐ Si ܐܦ ܗܘ ܝܠܗ ܫܦܝܥܐ ܝܢ ܠܐ. ܟܡܐ مولات ܡܢ Si ܐܝܬܠܝ؟ ܐܝܬܠܝ ܐܪܒܥܐ ܘܦܠܓܐ. ܒܘܬ مولات ܡܢ ܕܗܘ ܗܘܠܐ ܓܢܝܙܐ ܟܡܐ ܝܠܗ ܓܘ ܬܘܩܠܬܐ؟ ܐܪܒܥܐ. تمام. ܟܡܐ مولات ܡܢ Si ܐܝܬܠܝ ܓܘ ܬܘܩܠܬܐ؟ ܚܕ ܝܠܗ، ܗܘܪ؟ ܚܕ ܝܠܗ. ܫܘ ܟܡܐ؟ ܫܘ ܐܪܒܥܐ ܘܦܠܓܐ ܒܘܬ ܐܪܒܥܐ. ܟܡܐ ܦܝܫܐ تقريبا؟ ܐܪܒܥܐ ܒܘܬ ܐܪܒܥܐ، 16. ܐܪܒܥܐ ܦܠܓܐ ܝܥܢܝ ܬܪܝ، ܦܝܫܐ ܟܡܐ؟ 18. طلاب، ܐܢܐ ܠܝܬܠܝ ܗܕܟ مول ܡܢ HF. ܐܢܐ ܐܝܬܠܝ ܘܠܝܠܝ ܬܪܝ مولات ܡܢ H، ܝܥܢܝ HF. ܝܥܢܝ ܒܝܕܥܢ ܐܟܐ ܐܗܐ عملية Si ܠܐ ܝܠܗ، SiO2 ܠܐ ܝܠܗ ܡܬܚܒܢܬܐ ܐܘ ܡܬܦܥܠܢܐ ܡܬܚܒܢܐ، ܐܠܐ ܐܝܢܝ ܝܠܗ ܡܬܦܥܠܢܐ ܡܬܚܒܢܐ؟ HF. تمام؟ HF ܝܠܗ ܡܬܦܥܠܢܐ ܡܬܚܒܢܐ. ܡܬܚ ܡܫܪܚ ܠܢ ܚܕ ܫܘܐܠܐ ܛܘܦܣܢܝܐ ܐܚܪܢܐ ܐܘ ܕܘܪܫܐ ܫܘܪܪܝܐ ܐܚܪܢܐ ܐܝܬܠܢ ܓܘ ܟܬܒܐ ܕܝܢ طلاب، ܕܘܪܫܐ ܫܘܪܪܝܐ ܘܕܚܕ، ܗܘܠ ܡܠܢ ܦܐܫ ܡܘܦܠܚܐ ܚܕܟܡܐ ܡܙܝܥܢ̈ܐ ܕܨܪܘܚܐ ܚܠܝܛܐ ܡܢ hydrazine. Hydrazine ܝܠܗ N2H2 ܚܫܠܬܐ ܕܝܗ. ܡܢ ܥܡ ܠܥܠ أكسيد ܕهيدروجين ܕܝܠܗ H2O2، ܐܝܟ ܝܘܩܕܢܐ ܠܦܘܬ ܬܘܩܠܬܐ ܕܒܐܬܝܐ. طلاب، ܗܘܠܝ ܬܘܩܠܬܐ ܕܝ ܡܐ ܝܠܗ؟ ܕܘܪܫܐ ܫܘܪܪܝܐ ܘܕܚܕ. تمام، ܬܘܩܠܬܐ ܕܝ ܡܐ ܝܠܗ؟ ܬܘܩܠܬܐ ܕܝܢ ܝܠܗ N2H4، ܦܚܠܬܐ، N2H4. N2H4 ܝܬܝܪ ܡܘ؟ 2H2O، H2O2. ܩܐ ܦܠܛܐ ܕܡܐ؟ ܦܠܛܐ ܕN2، ܗܘ ܒܘܬ نيتروجين ܥܡ ܡܝܐ، N2 ܝܬܝܪ H2O. ܐܝ ܬܘܩܠܬܐ ܗܘܠܝ ܠܢ طلاب. ܗܘܠ ܡܠܢ ܠܐ ܝܠܗ ܬܩܠܬܐ، لازم ܬܩܠܚ ܠܗ. ܐܚܢܢ ܩܕܡܝܐ نيتروجين ܝܠܗ ܬܪܝ ܒܬܪܝ، ܬܐܬܚ هيدروجين، ܐܟܐ ܐܝܬܠܝ ܐܪܒܥܐ ܘܬܪܝ ܐܫܬܐ، ܐܟܐ ܟܡܐ ܐܝܬܠܝ؟ ܬܪܝ. ܬܪܝ ܒܘܬ ܟܡܐ ܦܝܫܐ ܐܫܬܐ؟ ܬܪܝ ܒܘܬ ܬܠܬܐ. ܠܐ ܝܠܗ؟ ܚܪܬܐ أكسجين ܠܐ ܦܝܫܠܗ ܬܩܠܬܐ، ܐܟܐ ܡܘ ܒܥܒܕܢ؟ ܒܥܒܕܢ ܠܗ ܬܪܝ، ܩܕ ܦܝܫܝ ܟܡܐ هيدروجينات؟ ܬܪܝ ܒܘܬ ܬܪܝ ܐܪܒܥܐ ܘܐܪܒܥܐ ܬܡܢܝܐ. ܐܟܐ ܦܝܫܐ ܬܪܝ ܒܘܬ ܟܡܐ ܦܝܫܐ ܬܡܢܝܐ؟ ܬܪܝ ܒܘܬ ܐܪܒܥܐ. ܬܪܝ ܒܘܬ ܐܪܒܥܐ ܦܝܫܐ ܡܘ؟ ܦܝܫܐ ܬܡܢܝܐ. ܬܘܩܠܬܐ ܕܝܢ ܝܠܗ ܬܩܠܬܐ. ܒܬ ܐܬܚ ܐܠܦ ܡܐ ܛܠܒܐ ܡܢܢ. ܗܘܠ ܡܢ ܐܝܢܝ ܡܬܦܥܠܢܐ ܝܠܗ ܡܬܚܒܢܐ ܠܦܘܐܠܐ؟ ܐܢ ܐܝܬܠܢ 0.75 مول ܡܢ N2H4 ܕܝܠܗ ܡܘ؟ Hydrazine، ܝܢ 0.5 مول ܡܢ H2O2. طلاب، ܕܐܟܝ ܕܐܡܪܝ ܛܠܝܚ ܘܐܝܬܠܢ ܟܡܐ؟ ܗܘܠܝ 0.75 مول ܡܢ N2H4 ܝܢ 0.5 مول ܡܢ H2O2. ܐܢܐ ܩܬܝܢ ܐܝܢܝ ܡܢܝܗܝ ܝܠܗ ܬܚܒܢܐ ܠܦܘܐܠܐ؟ ܕܐܟܝ ܕܐܡܪܝ ܛܠܝܚ، ܒܬ ܐܬܢ ܫܩܠܢ N2H4. ܒܬ ܐܬܢ ܐܘܢܝ ܡܢܝܢܐ ܕمولات ܕܝܠܗ ܝܠܗ ܥܠ ܡܥܡܠܐ ܓܘ ܬܘܩܠܬܐ ܕܝܢ ܟܡܐ ܝܠܗ؟ ܚܕ ܝܠܗ. ܝܥܢܝ ܗܪ ܫܘ ܟܡܐ؟ 0.75 مول. تمام. ܒܬ ܐܬܚ ܩܐ H2O2. ܟܡܐ ܝܠܗ؟ ܝܠܗ 0.5. ܡܦܠܚܬ ܠܟܡܐ؟ ܡܥܡܠܐ ܕܝܠܗ ܬܪܝ، ܦܝܫܐ ܟܡܐ؟ 0.250. ܐܘܐ ܝܠܗ 250، ܐܘܐ ܝܠܗ 750. ܐܝܢܝ ܝܠܗ ܒܘܫ ܒܨܘܪܐ؟ أكيد H2O2. تمام؟ أكيد ܡܘ؟ أكيد H2O2 ܐܘ ܕܝܠܗ ܥܠ أكسيد ܕهيدروجين، ܐܘ ܝܠܗ ܬܚܒܢܐ ܐܘ ܦܥܠܢܐ ܡܬܚܒܢܐ ܠܦܘܐܠܐ. ܩܡܘ؟ ܣܒܒ ܟܡܝܘܬܐ ܕܝܠܗ ܒܘܫ ܒܨܘܪܬܐ. ܐܢ ܐܬܝܬܘܢ ܠܒܐܗܐ ܐܣܟܝܡܐ ܙܐ نفس ܬܚܡܢܬܐ ܝܠܗ طلاب. ܐܘܐ ܐܠܦ. ܐܝܡܝ ܝܠܗ ܬܚܒܢܐ ܠܦܘܐܠܐ؟ ܒܐܡܪܚ H2O2. ܐܝܡܐ ܝܠܗ ܫܦܝܥܐ؟ N2H4. H4. ܚܙܘܢ ܠܐܟܐ ܐܠܦ. ܐܘ ܕܒܝܬ ܗܘܠܡܝܠ ܡܐ ܝܠܗ ܟܡܝܘܬܐ ܕܡܬܦܥܠܢܐ ܫܦܝܥܐ ܒܡܘܠܕ؟ ܝܥܢܝ ܐܢܐ ܚܙܘ ܛܠܒ، ܐܢܐ ܣܢܝܩܐ ܝܘܢ ܓܘ ܦܘܥܠܐ ܡܢ ܕܐܗܐ ܡܢܕܝ، ܟܠ 0.25 مول ܡܢ ܕܐܗܐ ܡܢܕܝ. ܟܡܐ ܐܝܬ ܠܝ ܡܢܗ؟ ܐܝܬ ܠܝ 0.75. ܝܥܢܝ 0.75 ܡܒܨܪܢ 0.25 ܡܢܗ، ܟܡܐ ܦܝܫܐ ܡܢܝ؟ 5. ܐܘܐ ܐܠܦ، ܚܠܨ ܠܗ. ܐܘ ܕܒܝܬ، ܟܡܐ ܡܘܠܬ ܡܢ ܫܦܝܥܐ ܕܝܠܗ N2H4 ܦܐܫ ܠܝ؟ ܐܝܬ ܠܝ 0.75 مول ܡܢܗ، ܕܝ ܡܒܨܪܚ ܠܗ 0.250، ܫܘ ܟܡܐ؟ 0.500 مول ܡܢ N2H2 ܦܝܫܝ ܡܘ؟ ܦܝܫܝ ܫܦܝܥܐ، ܝܥܢܝ ܦܝܫܝ ܬܡܐ ܕܠܐ ܥܒܪܬܐ ܓܘ ܦܘܥܠܐ. ܐܟܐ ܐܘ ܬܪܝ ܗܘܠܡܢܝ ܟܡܐ ܡܘܠܬ ܬܪܨ ܡܢ ܟܠܗ ܦܠܝܛܐ؟ ܐܚܢܢ ܣܢܝܐ ܝܠܗ ܐܝܬ ܠܝ ܡܘܠܬ ܕܡܬܦܥܠܢ̈ܐ، ܦܠܛܢ ܒܡܘܠܬ ܦܠܝܛܐ ܕموضوع ܐܚܪܢܐ ܐܘ ܦܣܘܩܐ ܕܣܗܡܐ ܬܪܝ ܚܫܪܐ ܠܢ ܫܚܠܦܬܐ ܕܡܘܠܬ ܩܐ ܡܘܠܬ ܒܡܨܥܝܘܬܐ ܕܬܩܠܬܐ ܬܩܝܠܬܐ، ܐܝ ܡܨܚ ܚܫܒܢܚ ܠܗ. ܐܝܟܐ ܡܠܘܐܐ ܬܪܝܢܐ ܕܝܠܗ ܦܚܡܘܬܐ ܐܡܝܬܐ ܢܦܝܩܐ. ܛܠܒ ܦܚܡܘܬܐ ܐܡܝܬܐ ܢܦܝܩܐ، ܐܚܢܢ ܗܕܝܐ ܥܒܕ ܠܝ ܐܢܐ ܚܘܫܒܘܢܐ. ܚܙܝܬܘܢ؟ ܐܢܐ ܚܘܫܒܘܢܐ ܐܢܐ ܕܡܚܫܒܢܝ ܓܘ ܕܐܝܐ ܦܝܫܐ ܩܪܝܐ ܢܦܝܩܐ ܬܐܘܪܝܝܐ، نظري. ܐܢܐ ܢܘܢ ܚܫܒܘܢܐ نظري. ܘܐܝܬ ܠܢ ܢܦܝܩܐ ܦܥܘܠܐ، ܡܨܥܝܘܬܐ ܐܢ ܐܝܬ ܠܢ ܢܦܝܩܐ ܦܥܘܠܐ ܘܐܝܬ ܠܢ ܢܦܝܩܐ ܬܐܘܪܝܝܐ، ܐܘ ܡܨܚ ܩܪܚ نظري، ܡܨܢ ܚܫܒܢܝ ܦܚܡܘܬܐ ܐܡܝܬܐ ܢܦܝܩܐ ܒܡܨܥܝܘܬܐ ܕܩܢܘܢܐ ܕܝܝ. ܢܦܝܩܐ ܬܐܘܪܝܝܐ ܘܗܪ ܗܕܟ ܢܦܝܩܐ ܦܥܘܠܐ ܐܝܬ ܠܢ ܓܘ ܡܝܕܥܬܐ ܕܝܢ. ܢܦܝܩܐ ܬܐܘܪܝܝܐ ܗܘܠܡܢ ܣܘܟܠ ܟܡܝܘܬܐ ܪܒܬܐ ܡܢ ܦܠܛܐ، ܒܡܨܥܝܘܬܐ ܕܩܢܝܬܐ ܥܠ ܬܐܘܪܝܐ ܒܐܘܪܚܐ ܕܚܘܫܒܘܢ̈ܐ ܟܝܡܝܝ̈ܐ. ܐܘ ܦܝܫܐ ܩܪܝܬܐ ܒܡܘ؟ ܡܝܕܥܬܐ ܢܦܝܩܐ ܬܐܘܪܝܝܐ. ܐܝܬ ܠܢ ܐܘ نظري. ܐܝܬ ܠܢ ܢܦܝܩܐ ܦܥܘܠܐ ܡܝܕܥܬܐ ܕܡܐ ܝܠܗ ܗܘܠܡܢ ܦܝܫܐ ܩܪܝܬܐ ܟܡܝܘܬܐ ܡܫܝܚܬܐ ܡܢ ܦܠܛܐ ܕܦܘܥܠܐ ܟܝܡܝܝܐ. ܚܙܝ ܟܡܝܘܬܐ ܡܫܝܚܬܐ. ܦܝܫܢ ܩܪܝܐ ܢܦܝܩܐ ܦܥܘܠܝܐ ܐܘ ܦܥܘܠܐ. ܩܕ ܚܫܒܢܝ ܦܚܡܘܬܐ ܐܡܝܬܐ ܢܦܝܩܐ، ܝܠܗ ܡܐ؟ ܢܦܝܩܐ ܦܥܘܠܐ ܦܠܚ ܢܦܝܩܐ ܬܐܘܪܝܝܐ ܒܘܬ 100، ܐܘܐ ܩܢܘܢ ܡܦܠܚܢܗ ܩܕ ܡܚܫܒܢܝ ܦܚܡܘܬܐ ܐܡܝܬܐ ܢܦܝܩܐ. ܐܝܬ ܠܢ ܬܢܝܬܐ ܕܦܣܘܩܐ ܛܠܒ، ܐܝܬ ܠܢ ܬܢܝܬܐ ܕܦܣܘܩܐ، ܐܝܬ ܠܢ ܕܘܪܫܐ ܥܠ ܕܐܗܐ ܐܘ ܫܘܐܠܐ ܥܠ ܕܐܗܐ ܬܢܝܬܐ ܕܦܣܘܩܐ ܦܐܬܐ ܟܡܐ ܝܠܗ؟ ܦܐܬܐ ܕ94. ܗܘܠܝܐ ܠܢ ܚܕ ܫܘܐܠܐ ܕܝܠܗ ܫܘܐܠܐ ܕ25، ܗܘܠܡܢ ܦܚܡܘܬܐ ܐܡܝܬܐ ܢܦܝܩܐ. ܗܘܠܡܢ ܚܫܒܘܢ ܬܪܝܢ ܟܡܝܘܝܬ̈ܐ ܛܠܝܒ̈ܐ ܡܢ ܬܪܝܢ ܦܘܥܠ̈ܐ ܟܝܡܝܝ̈ܐ ܕܒܐܬܝܐ. ܐܠܦ ܗܘܠܡܢ ܢܦܝܩܐ ܬܐܘܪܝܝܐ ܝܠܗ ܠܢ ܝܠܗ ܟܡܐ؟ ܝܠܗ 10 ܓܪܡ. ܐܠܐ ܢܦܝܩܐ ܦܥܘܠܐ ܝܠܗ ܟܡܐ؟ 15 ܓܪܡ. ܗܘܠܡܢ ܡܐ ܝܠܗ ܦܚܡܘܬܐ ܐܡܝܬܐ ܠܢܦܝܩܐ؟ ܢܦܝܩܐ ܬܐܘܪܝܝܐ ܗܘܠܝ ܠܢ ܝܠܗ 10، ܕܐܬܢ ܟܬܒܢܗ ܢܦܝܩܐ ܝܠܗ ܟܡܐ؟ ܝܠܗ 10 ܓܪܡ. ܘܢܦܝܩܐ ܦܥܘܠܐ ܝܠܗ ܟܡܐ؟ ܗܘܠܡܢ ܝܠܗ 15 ܓܪܡ. ܗܘܠܡܢ ܡܐ ܝܠܗ ܦܚܡܘܬܐ ܐܡܝܬܐ ܢܦܝܩܐ؟ ܩܕ ܐܢܐ ܚܫܒܢܝ ܦܚܡܘܬܐ ܐܡܝܬܐ ܢܦܝܩܐ ܐܝܬ ܠܝ ܩܢܘܢܐ. ܦܚܡܘܬܐ، ܕܐܟܝ ܕܝܠܗ ܠܐܟܐ، ܦܚܡܘܬܐ ܐܡܝܬܐ ܢܦܝܩܐ ܫܘܝ ܢܦܝܩܐ ܦܥܘܠܐ ܦܠܚ ܢܦܝܩܐ ܬܐܘܪܝܝܐ ܒܘܬ 100. ܢܦܝܩܐ ܦܥܘܠܐ ܗܘܠܝ ܠܢ ܝܠܗ ܟܡܐ؟ 15. دائما طلاب، ܢܦܝܩܐ ܬܐܘܪܝܝܐ ممكن ܗܘܐ ܒܘܫ ܪܒܐ ܡܢ ܢܦܝܩܐ ܦܥܘܠܐ. ܢܦܝܩܐ ܦܥܘܠܐ ܝܠܗ 20 ܒܘܬ ܦܚܡܘܬܐ ܐܡܝܬܐ 100 ܡܢ 100. ܕܐܬܚ 20 ܦܠܚܚ ܠܗ 15 ܦܠܚܚ ܠܗ 20، ܥܒܕܚ ܠܗ ܒܘܬ 100، ܦܠܛܐ ܠܝ ܦܚܡܘܬܐ ܐܡܝܬܐ ܢܦܝܩܐ. 15 ܦܠܚܚ ܠܗ 20، ܥܦܦܚ ܠܗ ܒܘܬ 100، ܦܠܛܐ ܠܢ ܟܡܐ؟ ܦܠܛܐ ܠܢ 75. ܐܝ 75 ܝܠܗ ܦܚܡܘܬܐ ܐܡܝܬܐ ܠܡܘ؟ ܠܢܦܝܩܐ. ܟܡܐ ܦܠܛܐ ܠܢ؟ 20، 75 ܡܢ 100، ܦܠܛܐ ܠܝ ܦܚܡܘܬܐ ܐܡܝܬܐ ܢܦܝܩܐ ܝܠܗ ܟܡܐ؟ ܝܠܗ 75 ܡܢ 100. ܐܘܐ ܚܕ. ܐܘܐ ܝܗܘܐ ܕܡܘ؟ ܕܐܠܦ. ܘܕܒܝܬ طلاب ܡܐ ܛܠܒܐ ܡܢܢ ܟܬܒܚ ܠܐܟܐ، ܗܘܠ ܛܠܒܐ ܡܢܢ، ܗܘܠ ܝܠܝ ܦܚܡܘܬܐ، ܗܘܠ ܡܠܐ. ܦܚܡܘܬܐ ܬܐܘܪܝܝܐ ܝܠܗ ܚܓܪܐ. ܦܚܡܘܬܐ ܐܡܝܬܐ ܐܠܢܦܝܩܐ ܝܠܗ 90%، ܗܘܠ ܡܠܢ ܡܐ ܝܠܗ؟ ܦܘܥܠܐ ܐܘ ܢܦܝܩܐ ܦܥܘܠܝܐ. نفس ܬܚܡܢܬܐ ܩܢܘܢ ܐܝܬܠܝܢܝ، ܐܘ ܗܘܠܝ ܠܝ، ܢܦܝܩܐ ܬܐܘܪܝܝܐ ܗܘܠܝ ܠܝ، ܡܘ ܓܢܝܙܐ، ܢܦܝܩܐ ܦܥܘܠܐ، ܒܥܒܕܚ ܠܗ ܒܘܬ ܚܕܕܐ ܘܦܠܛܐ ܠܢ، ܒܬ ܐܬܚ ܚܫܒܢܚ ܠܗ. ܦܚܡܘܬܐ ܐܡܝܬܐ ܗܘܠ ܡܠܢ ܝܠܗ 90%، ܠܐ ܝܠܗ؟ ܢܦܝܩܐ ܦܥܘܠܐ ܒܐܡܪܚ 100 X، ܬܡܘ ܣܒܒ ܐܘ ܒܘܬ X ܦܠܚ. ܢܦܝܩܐ ܬܐܘܪܝܝܐ ܗܘܠܝ ܠܢ ܟܡܐ ܝܠܗ ܠܢ ܓܘ ܫܘܐܠܐ؟ ܗܘܠܝ ܠܢ ܝܠܗ 1 ܓܪܡ. ܝܠܗ ܟܡܐ ܓܪܡ؟ ܝܠܗ 1 ܓܪܡ. ܝܥܢܝ ܚܕ. طلاب، ܐܘ ܒܬ ܐܬܚ ܒܘܬ ܕܐܘܐ، ܐܘ ܒܘܬ ܕܐܘܐ. ܠܐ ܝܠܗ؟ ܦܝܫܐ 100 X ܫܘܝ 90. X ܕܝܢ ܫܘܝ ܟܡܐ؟ ܫܘܝ 90 ܦܠܚ 100 ܫܘܝ ܟܡܐ؟ 0.90 ܝܠܗ ܡܐ؟ ܢܦܝܩܐ ܦܥܘܠܐ. ܢܦܝܩܐ ܦܥܘܠܐ. ܐܘ ܝܠܗ ܟܡܐ؟ ܢܦܝܩܐ ܦܥܘܠܐ ܕܝܢ ܟܡܐ ܫܘܝ؟ ܫܘܝ 0.90 ܓܪܡ. ܗܦܟܐ ܕܐܘ ܫܘܐܠܐ، ܐܘ ܫܘܐܠܐ ܗܘܐ ܠܢ ܡܘ؟ ܦܚܡܘܬܐ ܐܡܝܬܐ ܢܦܝܩܐ ܫܘܝ ܢܦܝܩܐ ܦܥܘܠܐ، ܢܦܝܩܐ ܬܐܘܪܝܝܐ ܒܘܬ 100. ܐܢ ܦܠܛܚ ܠܗ ܢܦܝܩܐ، ܦܚܡܘܬܐ ܐܡܝܬܐ ܢܦܝܩܐ. ܐܠܐ ܓܘ ܫܘܐܠܐ ܬܪܝ ܘܕܒܝܬ، ܕܐܟܝ ܕܡܢܝ ܛܠܝܟܘܢ ܫܘܐܠܐ ܬܪܝ ܘܕܒܝܬ، ܫܘܐܠܐ ܕ25 ܘܕܒܝܬ، ܓܘ ܬܢܝܬܐ ܕܦܣܘܩܐ، ܗܘܠ ܛܠܝܒܐ ܡܢܝ ܢܦܝܩܐ ܦܥܘܠܐ. ܦܚܡܘܬܐ ܐܡܝܬܐ ܗܘܠܝ ܠܝ 90%. ܢܦܝܩܐ ܬܐܘܪܝܝܐ ܗܘܠܝ ܠܝ ܝܠܗ 1%. ܡܦܠܛܢܝ ܢܦܝܩܐ ܦܥܘܠܐ ܒܡܨܥܝܘܬܐ ܕܡܨܥ ܒܨܘܦܐ، ܠܐ ܝܠܗ؟ 100 X، ܐܝ X ܝܥܢܝ ܡܐ؟ ܝܥܢܝ ܢܦܝܩܐ ܦܥܘܠܐ ܝܠܗ ܓܢܝܙܐ، ܫܘܝ 90. X ܫܘܝ ܟܡܐ؟ 90 ܦܠܚ 100، ܦܝܫܐ 0.90%. تمام، 10. صفر point ܟܡܐ؟ 0.90. ܐܘܐ ܦܠܛ ܠܢ ܡܘ؟ ܢܦܝܩܐ ܦܥܘܠܐ ܝܠܗ ܗܕܟܐ. ܢܦܝܩܐ ܦܥܘܠܐ، ܐܢ ܦܠܛܚ ܠܗ ܝܠܗ ܟܡܐ؟ ܝܠܗ ܗܕܟܐ. ܗܕܝܐ ܐܬܝܐ ܝܘܚ ܠܫܘܠܡܐ ܕܟܘܪܣ ܕܝܢ، ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܚܙܐ ܠܘܟܘܢ ܚܕ ܝܘܬܪܢܐ ܡܢ ܕܐܢܐ ܕܪܫܐ ܕܐܡ ܕܪܫܚ ܠܗ ܐܠܘܟܘܢ، ܘܗܘܝܬܘܢ ܡܢܬܝܢ̈ܐ ܘܦܘܫܘܢ ܒܫܝܢܐ.